རྗེས་སུ་ཡི་རང་བསྐུལ་ཞིང་གསོལ། དགེ་བ་ཅུང་ཟད་ནམ་མཁའི་སྙིང་པོ་འཕགས་མཆོག་ཀུན་འདུས་ཨུཏྤལ་མདོག་ཅན་པད་དཀར་བློ་གྲོས་དང་། ནོར་བུ་ཟླ་བ་རལ་གྲིའི་ཉི་མ། ཕྱག་འཚལ་ལྷ་རྣམས་བཀྲ་ཤིས་དཔལ་གྱི་མཆོག། བྱང་ཆུབ་སེམས། हमारा पूरा सहयोग सपोर्ट आपके साथ रहेंगे। संस्थान को खड़ा करना है। बिल्कुल, बिल्कुल। बहुत बहुत बधाई। लद्दाख autonomous region council की ओर से। सबसे पहले तो मैं भारत सरकार को धन्यवाद देना चाहूँगा, जिसने ये मेरे ऊपर ये विश्वास किया और विश्वास कर यहाँ का प्रथम वाइस चांसलर नियुक्त किया। जिम्मेवारी बहुत बड़ी है। अभी भी मैंने अपने स्टाफ से और एमपी साहब के सामने, काउंसलर साहब के सामने ये बातें कहीं, जो हमारा भारत सरकार का जो मोटो है, सबका साथ, सबका विश्वास और सबका विकास। हम इस मोटो को लेकर चलेंगे, जिसमें सभी लद्दाख वासियों का, जितने लद्दाख में अथॉरिटीज़ हैं, जितने बॉडीज़ हैं, उनका और सबसे ऊपर सीआईबीएस स्टाफ का, top to bottom सबका सहयोग चाहिए। मैं ये समझता हूँ कि मैं कर्म में विश्वास करता हूँ। कर्म करने से और सबके सहयोग मिलने से संस्थान की बहुत सारी समस्याएं अपने आप यहीं समाप्त होंगी। आगे हमें कहीं जाना नहीं होगा। मंत्रालय की ओर से पूरा आश्वासन है, पूरा सपोर्ट मिलेगा और मिलता रहा है। तो मैं यही कहना चाहूँगा कि अभी बहुत अर्ली होगा कुछ बोल पाना। कई वर्षों के बाद एक head of the institution यहाँ पे आए हैं, तो निश्चित रूप से वो बढ़िया होगा। सबका सहयोग अपेक्षित है, ये मेरी सबसे विनती होगी। ང་ཏང་ངི་སློབ་ཕྲུག་དག་ས་སློབ་སྦྱོང་ཅོ་ཨིན་ཡོད། ཡ་སློབ་སྦྱོང་ཐོན་ཏེ་ཟུར་ལ་བིངས་ཏེ་ཡོད། ཧ་ལ། ཡ་སྟིང་བཞིན་མཚན་ཉིད་སློབ་གྲྭའི་ནང་བཞུགས་ཅེས་ཅན་ཡོད། ཚང་མ་ལ་ངའི་ཕྱོགས་ནས་དེ་རིང་བཀྲ་ཤིས་བདེ་ལེགས་ཞུ་ཅེས་ཨིན་ཡ། ང་ཏང་ངི་ནང་ང་བཀྲ་ཤིས་བདེ་ལེགས་བཏང་ཟ་ནང་ངས་ཞུས་པིན་གི་ང་ཏང་ངི་ཨི་མཚན་ཉིད་སློབ་གྲྭ་ཁང་པོ་རྒྱ་གར་གང་པོའི་ནང་ ནང་པའི་རིག་གནས་མཐོ་སློབ་ཁང་ཀ་བ་མཚན་ཉིད་སློབ་གྲྭ་ཞུ་ཡོད། མཚན་ཉིད་སློབ་གྲྭའི་དགེ་རྒན་སློབ་ཕྲུག་ལས་བྱེད་པ་ཚང་མ་གཙོས་པའི་ལ་དྭགས་ཡོངས་སི་མི་མང་ལྷན་རྒྱས་ལ་དེ་རིང་བཀྲ་ཤིས་བདེ་ལེགས་ཞུ་ཨིན། ཀ་ཟུག་གི་བུད་ཁན་ནི་དུས་ཀུན་ནི་ནང་ང་ལ་དྭགས་མཚན་ཉིད་སློབ་གྲྭ་ནང་འབྲེལ་ཏེ་ང་ཏང་ངི་སྤྱི་ཚོགས་སི་ནང་ང་མ་སེམས་ཁྲལ་ཆེན་མོ་ཞིག་ལངས་ཏེ་ཡོད་པིན། ཅི་ཡ་ཞུ་ཡོད་ན་ང་ཏང་ངི་སྲིད་བློན་ན་རེན་དར་མོ་དི་སྐུ་མདུན་ནས་ཨི་མཚན་ཉིད་སློབ་གྲྭ་བོ་2016ངི་ 2016གི་ཇན་ཝ་རི་ཏ་རིག་15ནེ་ཕར་ལ་ཌི་ནོ་བོ་ཀེ་ཊ་གོ་རི་ནང་ཁུག་ག་ཌིམ་ཡུ་ནི་ཝར་སི་ཊི་ཅོས་ཏེ་ཨིན་མོལ་ཏེ་ཁོང་ཁྱབ་བསྒྲགས་མཛད་པིན། ཏ་རིག་27ནི་ཞག་ག་ཇན་ཝ་རི་2016ང་། ཏེའི་སྟིང་ན་ལོ་ལྔའི་ནང་ང་ཏེ་ནེ་ཨི་ནང་ང་ཨི་ཡུ་ནི་ཝར་སི་ཊི་བོ་ཨི་ཌིམ་ཡུ་ནི་ཝར་སི་ཊི་བོ་ང་ལ་སམ་པུར་ཎ་སཾ་སྐྲྀཏ་བིཤྭ་བི་དྱཱ་ལ་ཡ་ཉམ་པོ་ཡུ་ནི་ཝར་སི་ཊི་ལེ་ཝལ་ལི་ཀོརས་ཚང་མ་ཡོད་དེ་ནོག། ང་ཏང་Tibetan Medicine and Astrology Institute དྷ་རམ་ས་ལ་ནང་ཉམ་པོ་ཨེ་ཕི་ལི་ཡེཊ་ཡོད་དེ་ནོག། ཏེའོ་ཚང་མ་ཌི་ཨེ་ཕི་ལི་ཡེཊ་ཅོས་ཏེ་ཏེ་ནེ་པྲོ་པར་ཁོ་རང་UGC ནང་ཉམ་པོ་ཨེ་ཕི་ལི་ཡེཊ་ཅོ་གོས་ཤེས་མེན་ཌེ་ཊོ་རི་ལཱས་ཁ་ཅིག་ལོ་ལྔའི་ནང་ཆ་གོས་ཤེས་ཡོད་ཀྱག། ཏེ་གུན་མ་སོང་ཁན་བེ་བཞག་སྟེ་སེ་ཡང་ཏེ་ཀ་ནན་མ་སྐུལ་ལེ་ཝལ་ཨེ་ཇུ་ཀེ་ཤན་བོ་12པ་ནང་10པ་ནེ་ཐུར་བོ་ཌི་ཨེ་ཕི་ལི་ཡེཊ་ཅོ་གོས་མེད་པིན། ཏེ་གུན་ཌི་ཨེ་ཕི་ལི་ཡེཊ་སོང་ཀྱག། སོང་པ་ཏེ་གུན་ནེ་བཞག་སྟེ་སེ་མ་ཨི་ནང་ང་སེམས་ཁྲལ་ཆེན་མོ་ཞིག་ཡང་ལངས་ཏེ་ཡོད་པིན། ཀ་བོའི་ནང་ང་སློབ་ཕྲུག་གུན་ནེ་སར་ཊི་ཕི་ཀེཊ་ནང་མརཀ་ཤིཊ་གུན་ཨན་ཨོ་ཐེན་ཊི་ཀེཊ་སོང་སྟེ་ཡོད་པིན། ཡང་ང་ཏང་ཨི་ཀ་ཧ་ཡར་ཨེ་ཇུ་ཀེ་ཤན་ནི་ནང་ཁུག་ག་ཏེ་ནེ་ཌིག་རི་ཚང་མའི་ཀ་ཏེ་ནེ་ཀོན་སརན་ཨོ་ཐོ་རི་ཊི་སི་སིག་ནེ་ཅར་མེད་པ་ལ་ཏེ་ནེ་ཡང་སིག་ནེ་ཅར་ཡོད་ཁན་བོའི་ཕི་ལོག་ག་མང་པོ་ཞིག་ག་དཀའ་ངལ་འཕྲད་ད་པིན། ཏེ་རྙོག་དྲ་ཚང་མ་རེ་རེ་ནང་རེ་རེ་སེལ་ཅེས་སི་ཕི་ཡ་ཨི་མས་ལ་བོ་ཁོ་རང་མཚན་ཉིད་སི་ཀུལ་ལི་དོན་རྩ་བོ་ཁོ་རང་ང་ཨི་ཏུ་རག་2020འི་ནོ་བེམ་བར་རི་ཏ་རིག་16འི་ཞག་ག་དགེ་བཤེས་དཀོན་མཆོག་དབང་འདུས་ནང་ཁོང་སྡེ་ཅིག་ངའི་ཀ་སྐྱོད་དེ་ཁོང་ཨི་ཟུག་ཨི་ཟུག་དཀའ་ངལ་བར་དོ་ཆ་རུག་ཞུས་ཏེ་ཁོང་ང་ཧ་གོ་ཅུག་ག་མཛད། ཏེ་ན་ཐོ་རེ་ཟུག་པ་ཏ་རིག་གི་17ལ་ང་རང་ངི་ཀ་ང་ཏང་རང་སྐྱོང་ཚོགས་པའི་སྡེ་དཔོན་ས་ཁྲིད་དེ་ཁྱོངས་ཏེ་ཀ་མི་ཊིང་ཅོས་པིན། ཏ་རིག་གི་21ནོ་ཝེམ་བར་2020འི་ནང་ང་ལྟག་པའི་ཧོལ་བའི་ནང་མི་ཊིང་ཅོས་ཏེ་དགེ་རྒན་ནང་སློབ་ཕྲུག་ཚང་མ་མཉམ་པོ་གྲོས་བསྡུར་ཅོས་ཏེ་དཀའ་ངལ་བོ་ཅི་ནོག་ཀ་ཟུག་སེལ་དགོས་ཤེས་ཨིན་ནོག་པོ་ཧ་གོ་བཅུག་སྟེ། ངས་མཚན་ཉིད་སློབ་གྲྭའི་སློབ་ཕྲུག་ནང་དགེ་རྒན་ཚང་མ་ཏེའོ་བློ་ཁེལ་ཕུལ་པིན། མཚན་ཉིད་སློབ་གྲྭའི་ཙམ་ཞིག་དཀའ་ངལ་ཡོད་ནང་དུས་སི་ཀ་ང་ཏང་ངི་ཚང་མ་སེལ་བཅུག་ཅེས་སི་ང་ཏང་ཚང་མ་ལོགས་སེ་བརྩོན་འགྲུས་ཅོ་ཨིན། ཡང་རྒྱ་གར་གཞུང་ང་ཚར་གཅིག་མན་གཉིས་མན་ཞུ་བ་ཕུལ་ཏེ་ང་ཏང་ཅོ་ཨིན་ཟེར་པིན། ཡང་ཏེ་ན་ཆད་དོན་ནང་བཞིན་ངས་ཀོ་ཤིས་ཅོ་ཨིན། དུས་ཚོད་ཉུང་ནེ་ན་མདོར་བསྡུས་ཅོས་སེ་ཞུ་ཅེས་སི་མཚན་ཉིད་སློབ་གྲྭ་ཁང་ངི་ལོ་ལྔའི་ཕི་ཡ་ཌི་ནོ་བོ་ཀེ་ཊ་གོ་རི་ཨིན་ཁན་བོ་ཏ་རིག་གི་15ཇན་ཝ་རི་2021གི་ལོ་ཚར་ཏེ་མི་རུག་པིན། ཏེ་བོ་ཨེགས་ཊེན་ཅོས་ཏེ་ང་ཏང་ངི་ཏ་རིག་གི་15ཇན་ཝ་རི་2021ནེ་ཕར་ལ་ཨན་ཌར་ཌི་ནོ་བོ་ཀེ་ཊ་གོ་རི་བོ་ཨེགས་ཊེན་ཅོས་ཏེ་ང་ཏང་ཌིམ་ཡུ་ནི་ཝར་སི་ཊི་སི་ཊེ་ཊས་བོ་ཁ་ཏམ་ཆ་མ་བཅུག་ག་ལ་བོར་ཉན་ཏེ་ནོག། ཏེ་ན་ཙོགས་མཚན་ཉིད་སྐུལ་ལི་སྐུལ་ལེ་ཝེལ་ཨེ་ཇུ་ཀེ་ཤན་ཨི་ཀ་ཨིན་ན་PM2ནང་UM2ཟེར་ནོག། 10པ་ནང་12པ་བོ་ཌི་ཨེ་ཕི་ལི་ཨེཊ་ཆ་ཁན་བོ་ཚང་མ་སམ་པུར་ནན་སཾ་སྐྲྀཏ་བི་ཤྭ་བི་དྱ་ལ་ཡ་ཝ་ར་ཎ་སི་ནང་མཉམ་པོ་རི་ཨེ་ཕི་ལི་ཨེཊ་ཅོས་ཏེ་ང་ཏང་ངི་ལས་ཆེན་མོ་ཅིག་ཅིག་གྲུབ་སྟེ་ཡང་ཏེ་རི་ཨེ་ཕི་ལི་ཨེཊ་ཅོ་ཅེས་ནང་མཉམ་པོ་ཏེ་བུད་ཁན་ནི་ལོ་ལྔའི་དུས་པའི་ནང་ང་ཕྲུ་གུ་1913འི་མརཀས་ཀཱར་ནང་སར་ཊི་ཕི་ཀེཊ་ཏེའོ་ནང་མཉམ་པོ་33ཕྲུ་གུའི་བེག་ལོག་པེ་པར་ཚང་མ་ལུས་ཏེ་ཡོད་པིན། ཀ་བོ་ཨི་ཀ་ནེ་ནོག་རི་ཀ་ཆ་ན་འདྲེན་ན་མེད་པིན། ཨེཌ་མི་ཤན་ནི་ཕི་ཡ་འདྲེན་ན་མེད་པིན། ཅི་ཟེར་ན་སར་ཊི་ཕི་ཀེཊ་ཀུན་ཁོ་ཨན་ཨེ་ཕི་ལི་ཨེ་ཊེཌ་སོང་ཁན་བེ་ཨན་ཨོ་ཐེན་ཊི་ཀེཊ་ཡོད་པིན། ཏེ་བོ་ཚང་མ་རི་ཝའིབ་ཅོས་ཏེ་ང་ཏང་ཨི་ཀ་ནེ་ཙམ་ཞིག་སློབ་སྦྱོང་མཛད་དེ་ཡོད་ཡ་ཐོན་ཁན་ནི་སི་ཊུ་ཌེནཊ་1913 སི་ཊུ་ཌེནཊ་ 1319 སི་ཊུ་ཌེནཊ་ནི་ཀ་རི་ཡར་ང་ཏང་རེས་ཀིའུ་ཅོ་ཉན་ཏེ་ནོག། སེབ་ཅོ་ཉན་ཏེ་ནོག། 33 སི་ཊུ་ཌེནཊ་ནི་ཏེའོ་ཚང་མ་ང་ཏང་ཨེ་ཅིབ་མེནཊ་ཆེན་མོ་ཅིག་ཨིན། དག་ས་ཨི་ཀ་མཚན་ཉིད་སློབ་གྲྭ་ཁང་བོ་ཏེ་ནེ་སི་ནི་ཡར་སེག་ཤན་ཅིག་དང་ཇུ་ནི་ཡར་སེག་ཤན་ཟེར་ཏེ་ཡོད་ཀྱག། ཇུ་ནི་ཡར་སེག་ཤན་བོ་སྐུལ་ལེ་ཝེལ་བོ་ནོག། ཏེ་ཇུ་ནི་ཡར་སེག་ཤན་བོ་ཁྱེར་ཏེ་ན་ང་ཏང་ངི་སི་ནི་ཡར་སེ་ཀེན་ཌ་རི་ང་ཏང་ངི་ཨབ་གྲེཌ་ཅོས་ཏེ་སི་ནི་ཡར་སེ་ཀེན་ཌ་རི་ལེ་ཝེལ་ལི་ཀ་ང་ཏང་ཨོ་ཕི་ཤལ་ལི་ཅོས་ཏེ་ནོག། མཚན་ཉིད་སློབ་གྲྭ་ཌིམ་ཡུ་ནི་ཝར་སི་ཊི་གྱུར་ཏེ་སྟིང་ནེ་ UGC ནང་ཁུག་ག་ཆ་ནོག། UGC རུལ་རེ་གུ་ལེ་ཤན་ཨི་ཀ་ལ་གུ་མ་ཆ་ཁན་བེ་བཞག་སྟེ་སེ་དགེ་རྒན་གུན་ནི་ཐོབ་རིའི་ཐོབ་ཐང་ལས་བྱེད་པ་གུན་ནི་ཐོབ་རིའི་ཐོབ་ཐང་ནང་སློབ་ཕྲུག་གུན་ནི་སློབ་སྦྱོང་ངི་ཚད་ནང་རིམ་པ་གུན་ནི་ནང་ཕར་བུག་མང་པོ་ཞིག་བཞུགས་འདུག་པིན། ཏེ་བོ་ཚང་མ་ཆ་བཅུག་ཅེས་སི་ཕི་ཡ་ UGC རུལ་རེ་གུ་ལེ་ཤན་ལ་གུ་ཅོས་ཏེ་ཙམ་ཞིག་ UGC ཐོབ་རིའི་ཐོབ་ཐང་ཡོད་ཏེ་བོ་ཚང་མ་ཨི་བེ་ནང་ང་ཐོབ་སེ་དག་ས་དགེ་རྒན་ནང་ལས་བྱེད་པ་ཚང་མ་མ་ཐད་པོ་ཏེ་ནོག། ཏེ་ནང་ནེ་འབྲེལ་ཆེན་མོ་ཅིག་ཅིག་ཏེ་ཡོད་པིན། ང་ཏང་ཨི་བེ་ནང་ང་དགེ་བཤེས་ནང་མཁན་པོ་ཙོགས་སེ་དགེ་རྒན་མཁས་པ་མང་པོ་ང་ཏང་ངི་གྲྭ་ས་ཁག་ནེ་བཤད་གྲྭ་ནང་སྒྲུབ་གྲྭ་ཁག་ནེ་སྐྱོད་དེ་ཡོད་ཁན་ཡོད་ཀྱག། ཁོང་གུན་ནི་ UGC ངོས་ལེན་མེད་ཁན་ཨིན་ཁན་ནི་སར་ཊི་ཕི་ཀེཊ་བེ་བཞག་སྟེ་སེ་ཕིངས་མི་ཏང་ངི་བསམ་སྟེ་འཇིགས་སྣང་ཞིག་ཡོད་པིན། ངས་བློ་ཁེལ་ཕུལ་པིན། ཝན་ཊའིམ་རི་ལེག་སེ་ཤན་བཏང་སྟེ་ UGC ནང་ཁུག་ག་ཨེབ་ཟོརབ་ཅོས་ཏེ་ཐོབ་རིའི་ཐོབ་ཐང་ཚང་མ་འདྲ་འདྲ་ཐོབ་བཅུག་ཨིན། ང་ཏང་ངི་ཚིར་ནང་བཞིན་ནི་དགེ་རྒན་གྱུར་བཅུག་ཨིན་ཟེར་སེ་ཏེ་བོའང་དེ་རིང་གྲུབ་སྟེ་ང་ཏང་ཨི་ཀ་ཙམ་ཞིག་གི་དགེ་བཤེས་མཁན་པོ་ཡ་ང་ཏང་ངི་ཆོས་ཕྱོགས་ཀྱི་རིག་གནས་སློབ་སྦྱོང་མཁས་པ་ཁོང་ཚང་མ་ཐོབ་རིའི་ཐོབ་ཐང་ཏེ་བོ་འདྲ་འདྲ་ཐོབ་བཅུག་ག་ཉན་ཏེ་ནོག། མཚན་ཉིད་སློབ་གྲྭ་ཁང་ངི་10པ་ 12པའི་སར་ཊི་ཕི་ཀེཊ་ཀུན་ཨི་ནེ་ CBSE སྐུལ་ལི་ཀ་ཨེཌ་མི་ཤན་ན་ནེ་ན་ཆ་ན་དིག་ཀད་ཡོང་འདུག་ཟེར་ཁན་ནི་མ་སལེ་གཞུང་ང་ཡོངས། ཀ་བོ་ CBSE ནང་མཉམ་པོ་སྤེ་ར་བཏང་སྟེ་ CBSE པོར་ཊལ་ལི་ཀ་དག་ས་མཚན་ཉིད་སློབ་གྲྭ་ང་ཏང་སམ་པུར་ནན་སཾ་སྐྲྀཏ་ཡུ་ནི་ཝར་སི་ཊི་གྱུར་ཏེ་10པ་ 12པ་ཚང་མ་ CBSE པོར་ཊལ་ལི་ཀ་ཨབ་གྲེཌ་ཅོས་ཏེ་ཡོད་དེ་ནོག། ཀ་བོའི་ནང་ང་ལག་མོ་ཅོས་སེ་བྲིས་ཏེ་ཡོད་དེ་ནོག། ཨི་ཀ་ནེ་ PM2 ནང་ UM2 བོ་ 10པ་ནང་ 12པའི་ཨི་ཀུ་ཝི་ལེནཊ་ཨིན་ཟེར་ཏེ་ཏེ་བོ་ང་ཏང་ཨོ་ཐེན་ཊི་ཀེཊ་ཅོས་ཏེ་ནོག། ཏེ་ཀ་ནེ་ཕར་ལ་ཕྲུ་གུ་ཅིག་ཅིག་ཡང་ང་ཏང་ངི་སར་ཊི་ཕི་ཀེཊ་ཨེ་ཕི་ལི་ཡེ་ཤན་ནང་ཨོ་ཐེན་ཊི་སི་ཊི་ཀ་དཀའ་ངལ་ཡོང་མ་བཅུག་ག་ནོག། སོང་པ་ཏེ་བོ་ང་ཏང་ངི་པར་མ་ནེནཊ་སོ་ལུ་ཤན་ཆེན་མོ་ཅིག་ཅིག་སོང་སྟེ་ནོག། མཚན་ཉིད་སློབ་གྲྭ་ཁང་ང་ཏང་ངི་རྒྱ་གར་གང་པོའི་ནང་ཏེ་ནང་ནང་ཧི་མ་ལ་ཡའི་རི་རྒྱུད་དེ་ནང་ཁུག་ག་རྒྱ་ཆེན་མོའི་ལ་ནེ་ཀ་སྐྱེད་ཅེས་སི་ཕི་ཡ་ཨི་སློབ་གྲྭ་ཁང་ངི་ནང་ང་ཕི་ཌར་སྐུལ་50ཡོད་དེ་ནོག། ཀ་བོ་ང་ཏང་དགོན་པ་སྐུལ་ཟེར་ནོག། ཏེ་ཕི་ཌར་སྐུལ་ཙོགས་སེ་ཡན་ལག་ང་ཏང་ངི་རྒྱ་གར་ལ་ཡོད་ཁན་ལ་དྭགས་ནེ་ཕི་ལོག་ག་ཡོད་ཁན་ནི་དགོན་པ་གུན་ནི་ནང་ཕེ་ཡ་གོ་སོག་ཞུས་ཏེ་ལྡེ་ར་ལྡུན་ནེ་ང་ཏང་འབྲི་གུང་བྱང་ཆུབ་གླིང་ནེ་འགོ་འཛུགས་ཅོས་ཏེ་ནོག། ཨོག་ཊོ་བར་ཏ་རིག་གི་28 2022སི་ལོ་ང་ཏང་ངི་ཀལ་ཅར་མི་ནི་སི་ཊར་མེ་ཌམ་མི་ནག་ཤི་ལེ་ཁི་ནང་ཏེ་ནེ་སེ་ཀེ་ཊ་རི་ཇོ་ཡིན་སེ་ཀེ་ཊ་རི་ཚང་མ་ཏེ་ནེ་ཏེ་ཀ་ཁྱེར་ཏེ་ང་ཏང་ཏེ་བོའི་འགོ་འཛུགས་རྟེན་འབྲེལ་ལའང་སོང་སྟེ་ཨིན་པིན། སོང་པ་ཨི་ཙོགས་སེ་ང་ཏང་མ་སལ་མ་མང་པོ་ཞིག་བུད་ཁན་ནི་དུས་གུན་ནི་ནང་ཧལ་ཅོས་ཏེ་ང་ཏང་དཀའ་ངལ་སེལ་ཏེ་ཨིན། ཏེ་ནེ་དེ་རིང་པར་མ་ནེནཊ་ VC ཀ་བོ་ང་ཏང་ཨི་ཀ་ནེ་ཌི་མཱནཌ་མ་ཆེན་མོ་ཡོད་པིན། རྒྱ་གར་གཞུང་ང་སྙན་ཞུ་ཕུལ་ཏེ་ཚིར་ཀ་ནང་རིམ་པ་ཅི་ཚང་མ་སོང་སྟེ་ཨེ་པོའིནཊ་མེནཊ་ནི་ནང་ང་ཙ་པིག་འགོར་ཏེ་ནོག། ཅི་ཟེར་ན་ཚིར་ཀ་བོ་མ་རིང་མོ་ཡོད་དེ་ནོག། ཏེ་བོའི་ནང་ཀེན་ཌི་ཌེཊ་དགུ་ཡོད་ཁན་ནི་ནང་ནེ་ཀེན་ཌི་ཌེཊ་ཅིག་ཅིག་ཏེ་ནེ་ཀ་བོ་མ་ཨི་ལི་ཇི་བལ་ཡོད་ཀོ་ལི་ཕའིཌ་ཡོད། ཨི་སྐུལ་ནང་མཉམ་པོ་བུད་ཁན་ནི་ལོ་བདུན་བརྒྱད་ནེ་ཕར་ལ་འབྲེལ་ཏེ་ཡོད། ཡང་ཨི་སྐུལ་བོ་ཌིམ་ཡུ་ནི་ཝར་སི་ཊི་གྱུར་བཅུག་ཅེས་སི་ཕི་ཡ་རི་ཀོ་མེནཌ་ཅོ་ཁན་ནི་ UGC ཊིམ་མི་ཁྲོད་ནེ་མེམ་བར་ཅིག་ཅིག་ཨིན། ཌོག་ཊར་ར་ཇེཤ་རན་ཇན་ཇི་པྲོ་ཕེ་སར་བཞུགས་ཏེ་ནོག། ཏེ་ནེ་དེ་རིང་ ཁོང་ཨི་ཀ་ཡུ་ནི་ཝར་སི་ཊི་ཨེ་པོའིནཊ་མཛད་དེ་དང་མི་ནི་སི་ཊྲི་ཡ་ཇོའིན་སྐྱོད་དེ་དེ་རིང་ལེ་ཡ་མཉམ་པོ་ཁྲིད་དེ་ཁྱོངས་ཏེ་མཚན་ཉིད་སློབ་གྲྭ་ཏེ་ནེ་བཀྲ་ཤིས་བདེ་ལེགས་ནང་མཉམ་པོ་སློབ་གྲྭ་ཁང་ང་ང་ཏང་ཝི་སི་སོ་མ་ཕུལ་ཏེ་ནོག། ད་ཨི་ཀ་ནེ་ཐུར་ལ་ད་རུང་ཙམ་ཞིག་ང་ཏང་ལ་ཚིར་ལུས་ཏེ་ཡོད། ཏེ་ལ་ཚིར་ཚང་མ་ཏེ་ནེ་ཁོང་ངི་ལི་ཌར་ཤིབ་བི་ནང་ཁུག་ག་ཏེ་ནེ་ང་ཞའི་རོགས་ནང་མཉམ་པོ་ཡོང་ཅེས་ཅན་ནི་ཏུས་སི་ནང་ཁུག་ག་དག་ས་ངས་སྔན་ལ་ཞུ་བ་ཙོགས་རེ་ཇིས་ཊར་ཨེ་པོའིནཊ་ཅོ་ཅེས་ཨིན་འགྲོ། ཀོན་ཊྲོ་ལར་ཨོཕ་ཨེག་ཛེ་མི་ནེ་ཤན་ཅོ་ཅེས་ཨིན་འགྲོ། ཡང་ང་ཏང་ཕའི་ནན་སི་ཨོ་ཕི་སར་ཅོ་ཅེས་ཨིན་འགྲོ། ཏེ་ཚང་མ་ང་ཏང་ཚིར་ཀ་ཅོ་ཅེས་ཨིན་ནོག། ཡང་ལས་ཁག་ཅན་ཅིག་ནི་ཞིག་ང་ཏང་ཨི་ཀ་སྔན་ལ་པྲིན་སི་པལ་ལི་ཀོན་སེབ་ཞིག་མེད་པིན། ང་ཏང་ཇུ་ནི་ཡར་སེག་ཤན་བོ་ཧའི་ཡར་སེ་ཀེན་ཌ་རི་སི་ཀུལ་ཅོས་སེ་སྟིང་ནེ་ཏེ་བོའི་ཀ་པྲོ་པར་པྲིན་སི་པལ་ཨེ་པོའིནཊ་ཅོས་ཏེ་དེ་རིང་པྲིན་སི་པལ་ལི་ལི་ཌར་ཤིབ་བི་ནང་ང་ཏང་ཡོག་ག་ཡོད་ཁན་ནི་སྐུལ་བོ་ཧྲུལ་ལེ་ནི་ནོག། སོང་པ་ཏེ་བོ་མན་པ་ཏེ་ནེ་མཚན་ཉིད་སློབ་གྲྭའི་ནང་ང་ང་ཏང་PGT་པོསཊ་10་བུད་ཁན་ནི་ལོ་གཉིས་གསུམ་པའི་ནང་ཁུག་ག་ང་ཏང་སྐངས་སེ་ནོག། ད་རུང་ང་ཏང་མ་སལ་ཆུན་ཆུན་མང་པོ་ཡོད་དེ་ནོག། ཨི་སློབ་གྲྭ་ཁང་ངི་ནང་དག་ས་ཚག་པ་ཀོན་ཝོ་ཀེ་ཤན་མ་ཆ་ནོག། ཡོང་ཅེས་ཅན་ནི་ཏུས་སི་ནང་ཀོན་ཝོ་ཀེ་ཤན་མགྱོགས་པ་ཅོས་སེ་ཌིག་རི་ཚང་མ་ང་ཏང་ཨོ་ནར་ཅོ་ཅེས་ཨིན་ནོག། དགོན་པ་སྐུལ་ལི་ཊི་ཅར་ཧ་ལམ་32་ཤིག་པར་མ་ནེནཊ་ཅོ་དགོས་ཤེས་ཡོད་ཀྱག། ཏེ་བོའི་ཕིའ་པོསཊ་ཀྲི་ཡེཊ་ཅོས་སེ་ཅོ་ཅེས་ཨིན་ནོག། སོང་པ་ཏེ་ལ་ཚང་མ་ཡོང་ཅེས་ཅན་ནི་ཏུས་སི་ནང་ང་ཏེ་ནེ་སུ་ཞིག་གང་དཀའ་ངལ་འཕྲད་མ་བཅུག་ག་ང་ཞའི་ཏུས་ཏུས་སི་ཀ་ཞབས་ཏོག་ཞུ་ཅེས་ཨིན་ནོག། ཏེ་ནེ་དེ་རིང་ངི་ཚོད་པོ་དེ་རིང་ངི་ཀ་ང་ཏང་ཝི་སི་སོ་མ་ལེབ་ཅེས་ཡང་མཚན་ཉིད་སློབ་གྲྭ་ཌིམ་ཡུ་ནི་ཝར་སི་ཊི་གྱུར་ཏེ་སྟིང་ནེ་དང་ཨོ་ཌར་སུ་ག་ཏེ་ངེ་ཞའི་གཟིགས་ཏེ་ཡོད་ན་ཨོ་ཌར་རི་ནང་ལག་མོ་ཅོས་སེ་བྲིས་ཏེ་ཡོད། དང་ཚག་པ་ནབ་ནཱ་ལེནྡྲ་ཡུ་ནི་ཝར་སི་ཊི་ཝའིས་ཅན་སེ་ལར་བོ་མཚན་ཉིད་སློབ་གྲྭའི་ཌའི་རེག་ཊར་རི་ཅརཇ་བཏང་སེ་ཨིན་པིན། ཏེ་ནེ་དེ་རིང་ཝི་སི་སོ་མ་ཇོའིན་ཅོ་ཅིག་ནང་པོསཊ་པོ་ཨོ་ཊོ་མེ་ཊིག་ཝའིས་ཅན་སེ་ལར་རི་ཀ་ཀོན་ཝརཊ་སོང་སེ་ཌའི་རེག་ཊར་རི་པོསཊ་པོ་ཁ་ཏམ་སོང་སྟེ་ནོག། སོང་པ་ད་ནེ་ཕར་ལ་ཚད་ནང་བཞིན་པྲོ་པར་ཝའིས་ཅན་སེ་ལར་ཨི་ཀ་ལེབ་ཅེས་པོ་ངས་ལ་དྭགས་ཡོངས་སི་མི་མང་ལྷན་རྒྱས་ལ་གསར་སྤེལ་པ་གུན་བརྒྱུད་དེ་སྙིང་ཐག་པ་ནེ་བཀྲ་ཤིས་བདེ་ལེགས་ཞུ་ཅེས་ཨིན། ཐུགས་རྗེ་ཆེ།